ບ້າກອກ ເຂົາຮ້ອງບ້າກອກ. ນີ້ ອັນນີ້ແຫຼະຄວາມຈິງ. ແຕ່ວ່າເລື່ອງຈິງມັນນັ້ນເຈົ້າບໍ່ໄດ້ເອົາມາ. ຄົນທີ່ບໍ່ເວົ້າຈິງ, ຄົນທີ່ບໍ່ຄິດຈິງ, ຄົນທີ່ບໍ່ທຳຈິງ, ເຂົາຮ້ອງວ່າຄົນທໍລະຍົດ, ຄົນບໍ່ມີກຽດສັກສີ, ເຂົາຮ້ອງວ່າຄົນບ້າ. ແມ່ນບໍ່? ຄົນໃດທີ່ວ່າບ້ານຳກຽດ ບ້ານຳຍົດ, ເຂົາຍົກຍໍປໍປັ້ນໜ້ອຍດຽວ ປີ້ນແປັບ. ຂ້ອຍນີ້ແຫຼະຕາງໜ້າພັກໜ້າລັດມາໄດ້ 5 ປີແລ້ວວ່າຊັ້ນ. ຢູ່ບໍ່ຢູ່ກໍປະກາດໂຕໃຫ້ໝູ່ຮູ້. ອາຍເດ້. ມຶງໄດ້ຫຍັງບັກເວນ, ບັກເວນ 500 ມຶງໄດ້ຫຍັງ? ພັກລັດໃຫ້ມຶງໃບຍ້ອງຍໍ, ພັກລັດໃຫ້ມຶງເຈ້ຍເຊັດກົ້ນຫັ້ນນະ, ມຶງມີໜ້າມີຕາຫຼາຍບໍ່? ມຶງບໍ່ອາຍບໍ່ ຕອນມຶງຂ້າມນ້ຳຂອງມາຫັ້ນນະ? ບັກເຈັກໂຄກ, ບັກເຈັກໂຄກ ຂວັນຫົວມຶງບໍ່ມີ ເຂົາດ່າທຸກມື້. ມຶງບໍ່ອາຍໂຕເອງບໍ່? ແຍງແວ່ນເບິ່ງໂຕເອງເບິ່ງດູ. ພວກໃດທີ່ໄປຮັບໃຊ້ລາວແດງໃນຕອນນີ້ນະ, ຊິມາທຳລາຍຄົນລາວຢູ່ນອກນີ້ນະ, ຊິອ້າງວ່າໂຕເອງເປັນຕົວແທນນີ້. ຖາມຄົນຢູ່ເມືອງຝຣັ່ງ, ບັກທີ່ມັນໄປປະຊຸມຢູ່ລາວ, ມັນອ້າງວ່າມັນເປັນຕົວແທນລາວນອກຫັ້ນນະ. ພວກທ່ານຍອມບໍ່? ຂ້າພະເຈົ້າຊິຟ້ອງໄດ໋ໂຕນີ້ນະ. ບັກນີ້ບໍ່ແມ່ນຕົວແທນຄົນລາວນອກ, ມັນບໍ່ຖືກເລືອກຕັ້ງມາ. ມັນເວົ້າໄວ້ເອງ, ມັນເຮັດເອງ, ມັນເອີນໍຫໍເອງມັນ, ມັນເປັນເອງມັນ. ຜູ້ໃດບໍ່ໄດ້ຕັ້ງມັນຈັກດີພີ່ນ້ອງ. ບັກໜ້າແຫຼມກັບບັກໜ້າຈືດ, ພວກເຮົາບໍ່ໄດ້ຕັ້ງມັນ, ພວກເຮົາບໍ່ໄດ້ເລືອກມັນ. Ils ne sont pas nos représentants. Ils nous représentent pas du tout. On ne reconnaît pas du tout. ສະບາຍດີໜູກ່ອນ. ເຈົ້າໄປ ພວກເຮົາບໍ່ໄດ້ຮັບຮູ້ເຈົ້າ. ທາງການການາດາ, ທາງການອາເມລິກາ, ທາງການຝຣັ່ງເສດ ເຂົາກໍບໍ່ໄດ້ຮັບຮູ້. Ce sont des illégaux. ເຈົ້າຜິດກົດໝາຍ, ເຈົ້າຫຼອກລວງ, ເຈົ້າໄປສົມຮູ້ຮ່ວມຄິດກັບຜູ້ທີ່ເຂັ່ນຂ້າຮາວີເຈົ້າ. ເຈົ້າໄປສະປາຍໃນສັງຄົມລາວນອກຂອງເຈົ້າ. ໝາຍຄວາມວ່າເຈົ້າເປັນນັກສືບສອດແນມ, ເຈົ້າໄປລາຍງານລັດຖະບານ. ຄົນໃດທີ່ໄປສົມຮູ້ຮ່ວມຄິດກັບລັດຖະບານຜະເດັດການ, ຄົນນັ້ນເປັນສັດຕູປໍລະປັກກັບສັງຄົມລາວນອກເດີ້. ໃນດ້ານກົດໝາຍແລ້ວຜິດພີ່ນ້ອງ, ໃນດ້ານສິດທິມະນຸດກໍຜິດ. ເປັນຄົນເປັນມັງເຕີ, ເຫັນບໍ່ລະ? ເປັນອີໂປເຄຣຊີ, ເຫັນບໍ່? ແມ່ນບໍ່ຫຼືບໍ່ແມ່ນພີ່ນ້ອງ? ແລະເປັນນັກສືບສອດແນມ. ດັ່ງນັ້ນພີ່ນ້ອງ, ການເຄື່ອນໄຫວຂອງພວກນີ້ ພວກເຮົາຕ້ອງເປັນໃຈກັນຈັດການມັນ, ພວກເຮົາຫຼາຍກວ່າມັນເດີ້. ມັນມີສາມສີ່ໂຕ, ເຮົາມີເປັນຫຼາຍແສນຄົນພີ່ນ້ອງ. ນີ້ ເຮົາລວມແຮງລວມໃຈກັນ ມັນຢູ່ບໍ່ໄດ້ດອກ, ມັນສູ້ເຮົາບໍ່ໄດ້ດອກ. ຖ້າເມື່ອໃດເຮົາລວມແຮງລວມໃຈກັນ, ເມື່ອໃດເຮົາເປັນນ້ຳໜຶ່ງໃຈດຽວກັນ, ພວກນີ້ອາຍ, ອາຍ, ແລ່ນໄປແລ່ນໄປເບິ່ງຕົວເອງ. ເອົ້າ, ໃນດ້ານກົດໝາຍເຈົ້າແຕ່ງຕັ້ງມັນ, ເຈົ້າເປັນຫຍັງ? ເພິ່ນວ່າເພິ່ນມີອົງກອນ, ອົງກອນຫຍັງ? ເພິ່ນມີຊັກໃນການເຮັດ. ເພິ່ນມີໜັງສື, ແຕ່ໜັງສືນະ ເຂົາບໍ່ໄດ້ບອກໃຫ້ເຈົ້າໄປເປັນການເມືອງເດ້. ເຂົາໃຫ້ເປັນ organisme à but non lucratif ໄປຊ່ອຍປະເທດມາແນວນີ້, ເຂົາໃຫ້ເຈົ້າ, ແຕ່ເຂົາບໍ່ໄດ້ໃຫ້ວ່າໃຫ້ເຈົ້າໄປເປັນນັກການເມືອງ ຫຼືໄປເຮັດກ່ຽວຂ້ອງກັບການເມືອງເດ້. ໄປເບິ່ງຄັກໆເດີ້, ໄປເບິ່ງທຳມະນູນເຈົ້າເດີ້. ທຳມະນູນຕົວໃດ ຜູ້ໃດເຮັດ? ແລະເຈົ້າໄປເປັນນັກການເມືອງຢູ່ເມືອງລາວແລ້ວ, ເຈົ້າລະມາສິ່ງສອດແນມຄົນລາວທີ່ເປັນແຄນາດຽນຢູ່ໃນອາເມລິກາ ໃນການາດານີ້ ທີ່ເປັນອາເມລິກັນຊິຕິເຊັນນີ້ ຜິດພາດດ້ານກົດໝາຍພີ່ນ້ອງ. ເຂົາຮ້ອງວ່າແອງແຕຣດ ພວກທໍລະຍົດ. ໃນຝຣັ່ງເສດກໍຜິດພີ່ນ້ອງ, ຜິດກົດໝາຍຝຣັ່ງເສດ. ເຈົ້າບໍ່ໄດ້ຖືກເລືອກຕັ້ງມາ, ເຈົ້າກໍວ່າເຈົ້າເປັນຕົວແທນໝູ່, ເຈົ້າຫາ, ເຈົ້າຕົວະ, ເຈົ້າຫຼອກລວງ. Ce sont des mensongères, des mensongères ພີ່ນ້ອງ. ການຕົວະ ແມ່ນ mensongère ແມ່ນຂີ້ຕົວະ ແມ່ນຫຼອກລວງ. ຜູ້ໃດບໍ່ໄດ້ແຕ່ງຕັ້ງເຈົ້າ, ເຈົ້າບໍ່ໄດ້ເປັນຕົວແທນ, ເຈົ້າບໍ່ມີຄວາມສາມາດ, ເຈົ້າບໍ່ໄດ້ແມ່ນນັກການເມືອງຝຣັ່ງເສດ, ຝຣັ່ງເສດບໍ່ໄດ້ແຕ່ງເຈົ້າ, ອາເມລິກາບໍ່ໄດ້ແຕ່ງເຈົ້າ, ການາດາບໍ່ໄດ້ແຕ່ງເຈົ້າ, ບໍ່ໄດ້ແມ່ນ intérêt Canada, intérêt américain, intérêt français, intérêt français ບໍ່ແມ່ນເດ້. ແມ່ນເຈົ້າອຸປະໂລກຂຶ້ນມາເອງເຈົ້າ. ເຂົາຮ້ອງວ່າພວກອຸປະໂລກ ພີ່ນ້ອງ. ໃນດ້ານກົດໝາຍຜິດເບິດ ພີ່ນ້ອງ, ຜິດ. ໄປເບິ່ງກົດໝາຍ immigration ແຮງຜິດ ພີ່ນ້ອງ. ໄປເບິ່ງ immigration law ມີ nine article ເລື່ອງທີ່ບໍ່ໃຫ້ເຈົ້າພົວພັນ, ບໍ່ໃຫ້ເຈົ້າພົວພັນກັບລັດທິຄອມມິວນິດ. ເຈົ້າຕົວະເຂົາ, ເຈົ້າບອກວ່າເຈົ້າບໍ່ໄດ້ເປັນຄອມມິວນິດ, ເຈົ້າບໍ່ໄດ້ເປັນສະມາຊິກຄອມມິວນິດ, ເຈົ້າຕົວະເຂົາ. ມາດຽວນີ້ເຈົ້າໄປເປັນສະມາຊິກພັກຄອມມິວນິດແລ້ວ. ບໍ່ມີຜູ້ໃດຮັບຮູ້ເດ້ ອັນດຣູ. ແຕ່ເຂົາຕົວະຄົນລາວ. ເຂົາໃຊ້ຫຍັງ? ເຂົາໃຊ້ຢູທູບ ໃຊ້ເຟສບຸກ ໂຄສະນາຊວນເຊື່ອເທົ່ານັ້ນຊື່ໆ. ອັນນີ້ແມ່ນຂີ້ຕົວະ. ເຂົາຮ້ອງແມ່ນເຟກ ແມ່ນເຟກ ອັນນີ້ນະ fake representative fake news ການໂຄສະນາຊວນເຊື່ອ. ນີ້ ແລະ ພີ່ນ້ອງເຂົ້າໃຈແລ້ວບໍ່ບາດນີ້ນະ? ຂ້າພະເຈົ້າບອກລູກຫຼານໃນປະເທດ, ພວກເຈົ້າຢ່າຊິຍາມໃຈເລີຍເດີ. ເຖິງເວລາແລ້ວ. ພວກເຈົ້າຄິດວ່າຈີນຊິເກັ່ງໄປເອົາໄຕ້ຫວັນບໍ່? ຫຼັງຈາກໂດນັລ ທຣຳກັບຈາກອາເມລິກາແລ້ວ ຕີໄຕ້ຫວັນໂລດ, ເຂົາເຈົ້າເກັ່ງຕີໂລດ. ເພາະອາເມລິກາຕຽມການແລ້ວເດ້, ຕຽມຮັບມືເຈົ້າແລ້ວ. ໂນໆ ຂ້ອຍບໍ່ໄດ້ເຮັດຫຍັງ, ຂ້ອຍຢູ່ໃນນີ້ຊື່ໆ, ຂ້ອຍຢູ່ໃນຟີລິບປິນ, ຂ້ອຍຢູ່ໃນຍີ່ປຸ່ນ, ຂ້ອຍຢູ່ໃນເກົາຫຼີໃຕ້. ຖ້າເຈົ້າໄປແຕະຕ້ອງຜົນປະໂຫຍດອາເມລິກາ, ເສິກໂລດ, ອາເມລິກາບໍ່ສົນ. ປະເທດຈີນເຈົ້າຊິມາຂູ່ອາເມລິກາ? Not yet. ເປັນໄປບໍ່ໄດ້. No way. ເຈົ້າຂູ່ບໍ່ໄດ້. ເຈົ້າຊິມາສອນອາເມລິກາ, ເຈົ້າຢ່າມາຢ້ຳແຖວນີ້, ເຈົ້າຢ່າມາໃກ້ແຖວນີ້, ເຈົ້າອອກໄປ, get out. ເປັນໄປບໍ່ໄດ້. ອາເມລິກາເຂົາຢຽບເຂົ້າປະເທດຈີນແລ້ວ. ເຂົາຢຽບເຖິງບ້ານເຖິງຖິ່ນແລ້ວ. ອັນພວກ commentator ພວກອັນຈີນຢູ່ໃນໄທບໍ? ຈີນຢູ່ໃນລາວບໍ? ໂອ້ຍ ເຊົາ ເຊົາ ເຊົາ. ພວກໝາເຫົ່າຊ້າງບໍ່ໄດ້ສະແຕັກດອກ ພີ່ນ້ອງເອີຍ. ໂຕການໂຕຈິງເຂົາພົບກັນເອງແລ້ວ, ເຂົາຕົກລົງກັນເອງແລ້ວ, ເຂົາເວົ້າກັນເອງແລ້ວນະ. ແລະ ພີ່ນ້ອງ ມື້ນີ້ ອັນນີ້ເປັນຂ່າວດີເດີ, ເປັນຂ່າວດີສຳລັບອາເມລິກາ, ເປັນຂ່າວດີສຳລັບໂລກ. ສົງຄາມອີຣານນັ້ນຈະຈົບລົງແບບອີຣານໄປບໍ່ໄດ້, ໄປບໍ່ໄດ້. ອາເມລິກາຄຶງເຈົ້າໄວ້ຢູ່ແບບນີ້ ໝົດ ຈົບ. ຕາຕາລາ ເຈົ້າຢາກໄປຈີນກໍໄປ. ເສຍດາຍນະ ຕາຕາລາ ເສຍດາຍທີ່ວ່າຈີນເອົາຊະນະອາເມລິກາໄມ່ໄດ້. ຍອມຮັບອາເມລິກາ ຢ່າງລຸງສຸນທະລາໄປບ້ານຕາຕາລາ, ຕາຕາລາບໍ່ພໍໃຈ ໃຈຊິຂາດ, ແຕ່ວ່າຕ້ອງເຮັດລາບເຮັດກ້ອຍໃຫ້ລຸງກິນ. ຕ້ອງຮັບຕ້ອນຮັບຫາສູ່ຢ່າງໃຫຍ່, ເພາະວ່າຈຳເປັນຕ້ອງເຮັດ ເພື່ອຈະຊື້ໃຈ, ເພື່ອຈະໃຫ້ເຂົາດີໃຈນຳ, ເພື່ອຊິໃຫ້ເຂົາຕົກລົງ. ຈຳເປັນຕ້ອງເຮັດທຸກສິ່ງທຸກຢ່າງ. ຖ້າເຈົ້າບໍ່ງໍ້ ເຈົ້າບໍ່ຕ້ອງຮັບຕ້ອນຂ້ອຍນະ. ເຈົ້າບໍ່ຕ້ອງມາບ້ານຂ້ອຍນະ, ຖ້າເຈົ້າບໍ່ງໍ້ ປິດປະເທດເລີຍນະ. ດັ່ງປະເທດໄທນີ້ກໍປິດເລີຍ, ບໍ່ໃຫ້ອາເມລິກາເຂົ້າເລີຍເດ້, ປິດເລີຍ. ບໍ່ຕ້ອງສົນດອກ, ເຈົ້າບໍ່ມັກອາເມລິການີ້ ເຈົ້າຊັງອາເມລິກາ ປິດເລີຍ, ປິດປະເທດຫັ້ນນະ. ແມ່ນບໍ່ລະ? ຈີນຄືກັນ ປິດປະເທດເລີຍຄັນເຈົ້າຊັງ, ແຕ່ມັນບໍ່ແມ່ນ, ມັນບໍ່ແມ່ນແລ້ວ. ເຂົາຮັບຕ້ອນອາເມລິກາຢ່າງໃຫຍ່, ເຈົ້າບໍ່ເຫັນບໍ່? ໂລກກໍເຫັນ, ຫຼັກຖານພະຍານຕໍ່ໜ້າຕໍ່ຕາໂພໂວຢູ່, ເຈົ້າເຫັນເຕັມຕາ, ເຈົ້າເຫັນເຕັມຕາ ເຂົາຮັບຕ້ອນອີຕາທຳ. ປະທານາທິບໍດີຍ່າງໄປຮັບຕ້ອນ 10 ນາທີ, ຍ່າງໄປຢືນຢູ່ຫັ້ນນະ 5 ຫາ 10 ນາທີ, ໄປລໍຖ້າໂດນັລ ທຣຳມາ. ເບິ່ງຂະບວນການລົດໂດນັລ ທຣຳໄປນະ, ຄົນຈີນ ໂອ້ຍ ແຊງກັນເບິ່ງ. ມີປະທານາທິບໍດີປະເທດໃດໄປແບບນັ້ນ? ແຕ່ລະປະເທດໄປຢາມຈີນ, ຈີນມາຢາມອາເມລິກາກໍບໍ່ເປັນແບບນັ້ນ. ຈີນກໍບໍ່ສາມາດເອົາລົດຖັງລົດຊາມມາໄດ້, ຈີນກໍບໍ່ສາມາດເອົາລົດສ່ວນຕົວມາໄດ້. ແມ່ນອາເມລິກາໄປຮັບເອງ. ເຫັນແລ້ວບໍ່ເຂົາເຮັດ? ນີ້ແຫຼະພີ່ນ້ອງ ຊັດຫຼືຍັງ? ແຈ້ງຫຼືຍັງ? ຖ້າຊັດເຈນແລ້ວ ບາດນີ້ຢູ່ໃນຢູເຄຣນ ຣັດເຊຍເຮັດສົງຄາມ 5 ປີກັບຢູເຄຣນ. ດຽວນີ້ຣັດເຊຍຍອມຮັບແລ້ວ ເລຍແຜຕົວເອງແລ້ວ ກຳລັງເລຍແຜຕົວເອງ. Donald Trump s'est rendu au bureau du Premier ministre chinois, il n'a vu aucun Chinois sortir pour l'accueillir. Il a seulement vu des Chinois faire la queue pour recevoir et hisser les drapeaux américains et chinois, signe de solidarité. ນັ້ນແຫຼະ ໃຫ້ເບິ່ງເອົາ ນັ້ນແຫຼະ ພຸດທາເວົ້າຖືກແຫຼະ ເວົ້າຖືກແລ້ວ ເຂົາຮັບຕ້ອນຢ່າງໃຫຍ່. ເຈົ້າຊິໄປຕິວ່າ ເຂົາໄປແປງ ເຫັນລຸງເຂົາຄ້າຂາຍກັນແລ້ວ ແບ່ງປະໂຫຍດກັນແລ້ວ ເນາະ ກໍອັນນັ້ນນອກມັນ ທຳມະດາ ທຳມະດາ. ອັນນັ້ນເຂົາຮ້ອງວ່າຄົນສະຫຼາດ. ຈີນກໍສະຫຼາດ ອາເມລິກາກໍສະຫຼາດ. ແທນທີ່ເຂົາຊິເປັນປໍລະປັກກັນ ເຂົາຄ້າຂາຍກັນ. ແທນທີ່ຈະເຮັດສົງຄາມກັນ ຄົນຕາຍຫຼວງຫຼາຍໄພມາກ ໃຊ້ນິວເຄລຍໃສ່ກັນ ເຮັດລະເບີດໃສ່ກັນ ຊິເຮັດສົງຄາມໂລກຄັ້ງທີສາມ. ເຮັດແທ້ແມ ຄັນກ້າເຮັດກໍເຮັດແທ້ແມ ອາເມລິກາເຂົາພ້ອມແລ້ວເດ້ ເຂົາຕຽມໃສ່ເຈົ້າແລ້ວ. ຄັນເຂົາຕຽມແລ້ວ ເຈົ້າໄປບໍ່ໄດ້ແລ້ວ ເຈົ້າກໍຫາວິທີລົງ. ອາເມລິກາເຂົາຕຽມນາ ເຂົາບໍ່ໄດ້ຖອຍນາ ທະຫານເຂົາກໍເຕັມຢູ່ຫັ້ນນາ. ຄັນຊັ້ນຈີນເກັ່ງກໍເອົາທະຫານມາກວມອາເມລິກາ ແລ້ວເອົາມາຢູ່ປານາມາ ເອົາມາຢູ່ເວເນຊູເອລາ ເອົາມາຢູ່ເບິດທຸກໝ່ອງຕິ ຄັນຈີນເຮັດໄດ້. ເອົາມາຕິ ຂົນທະຫານມາຢູ່ຕິ ມີປັນຍາບໍ່? ແຕ່ອາເມລິກາເຂົາມີປັນຍາ ເຮືອລົບເຂົາແລ່ນໄປແລ່ນມາ ເຮືອຂົນອາວຸດຂົນອາບິນ ຕຽມໄວ້ຕະຫຼອດ ເຕັມທົ່ວທຸກພູມິພາກ ຫຼາຍທີ່ສຸດໃນທະເລຈີນໃຕ້ ມີ 1,400 ແຫ່ງໃນເອເຊຍ. ກໍຈີນມີຈັກບ່ອນ? ມີຢູ່ເກາະຈິບູຕີປະມານ 2,000 ຄົນ 3,000 ຄົນ. ຢູ່ໃສອີກ? ເຫັນບໍ່ລະ? ຈີນມີບໍ່? ບໍ່ມີ. ດັ່ງນັ້ນຍັງໄກພີ່ນ້ອງ. ອາເມລິກາຢູ່ມາແລ້ວ 250 ປີ ພັດທະນາເສດຖະກິດແບບເສລີ 250 ປີ. ຈີນຫາກໍພັດທະນາມາໄດ້ 55 ປີ ຍ້ອນການຮ່ວມມື ຍ້ອນການຊ່ວຍເຫຼືອອາເມລິກາ. ໄມ່ແນ່ ໄມ່ແນ່ວ່ານານຈະເກີດ ຖ້າໄມ່ເກີດ ມັນກໍປ່ຽນໄປແບບໃໝ່. ອາເມລິກາເຂົ້າໄປລາວ ອາເມລິກາເຂົ້າໄປຫວຽດນາມ ອາເມລິກາເຂົ້າໄປຈີນແຫຼະ ມັນກໍງ່າຍຂຶ້ນສຳລັບພວກເຮົາ. ໄມ່ໄດ້ທຳສົງຄາມ ຍິ່ງດີກວ່າໄມ່ທຳສົງຄາມນະ. ຖ້າຈີນຍອມຖອຍແບບນີ້ ກໍໝາຍຄວາມໄມ່ໄດ້ທຳສົງຄາມ ໄມ່ໄດ້ຕາຍ ໄມ່ໄດ້ນອງເລືອດ. ອາເມລິກາກໍເຂົ້າໄປຢູ່ດີ. ຢາກຈະທຳສົງຄາມກໍທຳ ເຂົາເຂົ້າໄປແລ້ວ. ດຽວນີ້ເຂົາເຂົ້າລາວແລ້ວ ຂ້ອຍຊິບອກໃຫ້. ລາວເຂົາເຂົ້າໄປແລ້ວ ເຂົາບີບຄໍຫວຽດນາມປັບ ເຂົາເວົ້າກັບຈີນປັບ ລາວຈະໄປໃສເຈົ້າ? ລາວສ່ຳແມງໝີ່ ເຂົ້າໄປຢູ່ໃນກົ້ນຂີ້ຊ້າງ ບໍ່ເຫັນຮອດໂຕ. ຮູ້ຈັກແລ້ວບໍ່ບາດນີ້? ລາວສ່ຳແມງໝີ່ ເຂົ້າໄປໃນກົ້ນຂີ້ຊ້າງແລ້ວ ບໍ່ເຫັນແມງໝີ່ນະ ມອງບໍ່ເຫັນເລີຍ ມັນນ້ອຍຫຼາຍ. ອຳນາດໃດກໍບໍ່ມີ. ແລະ ສະມາຂີ້ສະຫາວ ແມງໝີ່ຂີ້ສະຫາວວ່າໄດ້ຂ້າຊ້າງແລ້ວວ່າຊັ້ນ. ໂອ້ຍ ໂຕແມງໝີ່ມາອວດໝູ່ວ່າ ຂ້ອຍນີ້ ໂອ້ຍ ແຕ່ເກີດມານີ້ ຂ້ອຍໄດ້ນອນນຳຊ້າງມາຕະຫຼອດ. ມີໃຜຄືຂ້ອຍໄດ້ນອນນຳຊ້າງ? ເພິ່ນເປັນແມງໝີ່ເດ້. ຊິແຕກຕ່າງຫຍັງກັນກັບລາວເວົ້າວ່າ ຂ້ອຍເອົາຊະນະອາເມລິກາ, ຂ້ອຍຊະນະອາເມລິກາໃນສົງຄາມນີ້ນະ. ຊະນະເສິກອາເມລິກາເດ້, ພວກເຮົາຊະນະເດ້, ອາເມລິກາພ່າຍແພ້ເດ້ ເພິ່ນວ່າ. ເຈົ້າລະເບິ່ງແຕ່ແບບນັ້ນເຈົ້າ. ເຈົ້າເຂົ້າໃຈແບບນັ້ນ ມັນກໍແມ່ນຫັ້ນແຫຼ້ວ. ອາເມລິການີ້ເຈົ້າເບິ່ງນີ້ ໂດນັລ ທຣຳ ໄປນັ້ນນະ ປະທານາທິບໍດີ ສີຈິ້ນຜິງ ຕ້ອງລົງມາຢືນຮັບ. ຕ້ອງຈັດລ້ຽງອາຫານ.